ଏ କଡ଼େଇ ମେ ବାସି, ହେ ଛୁରା ଟଟିଆ ମେ ନୁନ୍, ହେ ଛୁରା ଟଟିଆ ମେ ନୁନ୍, ଟଟିଆ ମେ ନୁନ୍। हे मोला छत्तीसगढ़ी गा रही हूँ, खड़े खड़े सुन लक्ष्मण। हे मोला छत्तीसगढ़ी गा रही हूँ, खड़े खड़े सुन लगे रहते। हे लगे रहते दीवाना, तेरे मेरे मेरे माया लगे रहते। लगे रहते दीवाना, तेरे मेरे मेरे माया लगे रहते। ମୋର୍ ଦୂତୀ ନାଇଁ ହେ, ତେବେ ଭାର ବୋଲିକରି ପଚରେଇ ଦେଇଛେଁ। ଆର୍ ତୁମେ ମତେ କାଁ କଥାଟେ ପଚରାବ ଗୋ? ଏ, ଯା କଥା ବି ପଚରାମି ନା ଗୋ ମାମୁ। ସତେ ମୋର୍ ଦୂତୀ ତୁମେ ହେଲ ନ ମୋର୍ ସୁନା, ମୁଇଁ ଜାନନି ନା ତୁମେ ମୋର୍ ଦୂତୀ ଆଏ ବୋଲିକରି। ନାଇଁ, ନାଇଁ, ନାଇଁ ଚଲେ, ହେତେ ତେଲ ଲଗା କଥା ନାଇଁ ଚଲେ। ଯା ହେବା ସିଧା ସିଧା ନଗଦି ନା ଗୋ। ହଁ। ବାବୁରେ, ଯାହା ଆସୁଛେ ଅଚିନ୍ତା ଛାଡ଼ବ। ସତେ, ସତେ କେଁ? ଆଗୋ ଦୂତୀ କା ବୋଇଲେ ମୋହନ, କେଉଁ ମାସେ ତୁମେ ହେଲ ଜନମ? ହଁ। ଆଗୋ କେଉଁ ନକ୍ଷତ୍ର ଲାଗିଥିଲା? ଆଗୋ କେଉଁ ରାଶି ଧରି ଜନ୍ମିଲ ଶ୍ରୀହରି ମୋହନ? ଗେଲା ଗୋ ଏ କଥା କର ଗାୟନ। ଆଗୋ ଦୂତୀ କା ବୋଇଲେ ହେ ନନ୍ଦ ବୋଲା। ହଁ, ହଁ, ହଁ। ଇ ତୁମ ନାଭି କମଲ ଗେଲା କିଏ କାଟିଲା? ଏ, ଚାଲ ପଲାମା ବେ। ଚାଲ। ଇନ୍ତା ଖିଜନି ପ୍ରଶ୍ନ ମାନେ ପଚରାସନ୍। ହରେ, ତୋର ନାଭି କିଏ କାଟିଥିଲା ତୁଇ ଜାନିଛୁ କାଏଁ? କିଏ କାଟିଥିଲା? ବେବା ନାଇଁ ତ। ଇଟା ପ୍ରଶ୍ନ ମାନେ ପଚରାସନ୍। ଆମେ ତ ଛୁଆଟେ ହେଇଥିନୁ। ହଏ, ଗୁରେଇ କରି ରଖିଛେଁ। ଠିକ୍ ଅଛେ, ତୁମେ ଜାନିଛ ପଚର। ଆଗୋ ଦୂତୀ କା ବୋଇଲେ ନନ୍ଦର ବୋଲା। ହଁ, ହଁ, ହଁ। ନାଭି କମଲା ତୋର କିଏ କାଟିଲା? ଆଗୋ ତମ୍ବା ପାତ୍ର ଗୋଟି କିଏ ଆଣିଦେଲା? ଯମୁନା ବୋଲି ଯେ ବହୁଥିଲା ତହିଁ ପାପ ଧନ। ଗେଲା କିପରି ତୁଇ ପାର ହେଲୁ? କାହ୍ନୁ। ହଁ। ଯଦି ଇ କଥା କହେବ, ହଁ। ବୋଇଲେ ମୋର୍ ମନକେ ପାଇଲେ ମୁଇଁ ବିଚାର କରମି ଗୋ। ଯେ ମୋର୍ ସେ ମୋର୍ ରାଧା ମାଇକେ ଆନିଦେବ କାଁ, ଇ କଥା ଯଦି କହିଦେଲେ ମୋର୍ ରାଧା ମାଇକେ ଆନିଦେବ। କହ, ହେତକେ ଯା ବିଚାର କରମି। କହେଲେ ଯାଏ। ଆର୍ ନେ କହେଲେ ଯିମି। ବାବୁରେ, ତାହେଲେ କହିଦେମା, ଏଁ? ଭଲସେ ତୁମର ନଖମୁଡ଼ିରେ ଟିକେ ତେଲ ଦିଅ ଯେ ସୋର ପାଇବ। ହଁ। ହଁ, ଆମେ ଦେଇ କରାଇଛୁନ। ଦେଖିଛ? ନାଇଁ, ଦଉଥିଲେ ବୋ, ଦେଖିଛେଁ ଗାଡ଼ି ଭିତରେ। ହଁ। ବାବୁରେ, ଗୁଟେ କଥା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହୁଅଛି ମୋର ଜନ୍ମ ଭାରତୀ। ଭାଦ୍ରବ ମାସ ଯେ କୃଷ୍ଣ ପକ୍ଷରେ ପୂର୍ବା ନକ୍ଷତ୍ର ଚାରି ଦଣ୍ଡରେ ଗୋ ବୃହସ୍ପତିବାରେ ସହି। ଆଗୋ ରୋହିଣୀ ନକ୍ଷତ୍ର ଗୋ 60 ଦଣ୍ଡ ମାତ୍ର। ଆଚ୍ଛା। ଆଗୋ ରୋହିଣୀ ନକ୍ଷତ୍ର ଗୋ 60 ଦଣ୍ଡ ମାତ୍ର। ବନ୍ଦୀ ଘରେ ଜନ୍ମ ହେଲି ଗୋ ସଜନୀ। ବନ୍ଦୀ ଘରେ ଜନ୍ମ ହେଲି ଗୋ ଛେଡ଼କି ଦୂତୀ। କାଁ ବୋଇଲୁ? କାଁ ବୋଇଲୁ ହେଟା? ଖେଡ଼କି ଦୂତୀ ବୋଇନି। ଖେଡ଼କି ଦୂତୀ ନାଇଁ ବୋଇଲୁ, ମୁଟି ଦୂତୀ ବୋଇଲୁ। ହଁ। ସକାଲ ପଉ ତୋର ବୁଆକେ ନାଇଁ କହିଛେ ବୋଲେ ମତେ କହେବୁ। ମୋର୍ ବୁଆକେ? ମୋର୍ ବୁଆ ମାନେ ନାଇଁ ନ ବୋଲିକରି ଆମେ ଏତେ ଘାଟି ସାନି କରି ତୁମକେ ଡାକିଛୁ ଇଟା। ମୋର୍ ମା ବୁଆ କେହେ ନାଇଁ ନ। ଆଚ୍ଛା। ବାବୁରେ, ଆଗୋ ବନ୍ଦୀ ଘରେ ଜନ୍ମ ହେଲି ଗୋ ସଜନୀ, ମୋର୍ ନାମ ଅଟଇ ହରି ରେ। ବାବୁରେ, କୃଷ୍ଣ ଯେତେବେଲେ ଜନ୍ମ ହେଇଥିଲେ, ସେଇ ସମୟରେ କାଣା ହେଇଥିଲା? ଆଗୋ ଘଡ଼ଘଡ଼ି କରି ମାରଇ ବିଜୁଳି, ନ ହୋଇ ପଥବାରି। ବାବୁରେ, ଆମେ ଆର୍ କାଁ କର୍ମା ନି କେଁ? ହେଆଡ଼େ ପାଏନ୍ ଡଲା ଡଲା କରି, ଡଲା ଡଲା କରି ଆସୁଛେ। ହଁ। ବାବୁରେ, ଆଗୋ ସିଂହ ସଂକ୍ରାନ୍ତି ଶୁଣ ଆଗୋ ଦୂତୀ, ଯୋଗ ଅଟନ୍ତି ଶୋଭନ। ପ୍ରଥମ ବୃହତେ ଜାଣ ଗୋ ସଙ୍ଗାତ, ଆଗୋ ପ୍ରଥମ ବୃହତେ ଜାଣ ଗୋ ସଙ୍ଗାତ। ଆଚ୍ଛା। ଅଷ୍ଟମ ବୃହତେ ଜାଣ ଅତିରିକ୍ତରେ ବେଦ ଅର୍ଦ୍ଧଚନ୍ଦ୍ର ମଦ। ବାବୁରେ, ଭଗବାନ ଯେତେବେଲେ ଜନ୍ମ ହେଇଥିଲେ, ଆଗୋ ଘଡ଼ଘଡ଼ି କରି ମାରଇ ବିଜୁଳି ନ ହୋଇ ପଥବାରି। ଆଗୋ ଘଡ଼ଘଡ଼ି କରି ମାରଇ ବିଜୁଳି ଗୋ ନ ହୋଇ ପଥବାରି। ଆଗୋ ଝିପି ଝିପି ବର୍ଷା ଗୋ କେହି ନାହିଁ ଦେଖାଏ। ଆଗୋ ଝିପି ଝିପି ବର୍ଷା ଗୋ କେହି ନାହିଁ ଦେଖାଏ। ଧନ୍ୟ ମାତା ପିତା ମୋର ଗୋ ସଜନୀ। ଧନ୍ୟ ମାତା ପିତା ମୋର ଗୋ ସଜନୀ, ଗର୍ଭେ ଥିଲି 8 ମାସ। ବାବୁରେ, ସେ ନାଭିକେ କିଏ କାଟିଥିଲା ବୋଲିକରି କହିଥିଲେ କାଏଁ ଯେ? ହେଁ? ନାଭି କାଣା ହେଲା, କାଣା ହେଲା, ନାଭି କାଣା ହେଲା? କାଣା ହେଲା? ବାବୁରେ, ହେ ନାଭି ଫେର୍ କାଣା ହେସି କାଏଁ? ତୁମେ କାଁ ଅଗାଧର ଦୁତିଟେ ବାହାରିଛ ଗୋ? ହେ ନାଭି କାଣା ହେବା? ନେଇକରି ହେ ଖତ ଗଦାରେ ତୁପି ଦେବେ। କାଣା ହେବା ହେ ନାଭି? ନାଇଁ, ନାଇଁ, କାଣା ହେଇଛେ, ହେଇଛେ। ବାବୁରେ, ହେଇଛେ। ତୁମେ ଦେଖିଛ? ନାଇଁ ଗୋ, ଶୁନିଛେ। ବାବୁରେ, ଆଗୋ ଧରଣୀ ନାରୀ ମୋ ନାଭି ଛେଦିଲେ, ପୂର୍ଣ୍ଣମାସୀ ବସି ଅନ୍ତୁଡ଼ି ଜାଳିଲେ ଗୋ ନାଭି ମୋ କଲେ ସେକନ। ଆଗୋ ଧରଣୀ ନାରୀ ମୋ ନାଭି ଛେଦିଲେ, ପୂର୍ଣ୍ଣମାସୀ ବସି ଅନ୍ତୁଡ଼ି ଜାଳିଲେ ଗୋ ନାଭି ମୋ କଲେ ସେକନ। ଆଗୋ ଅନାଦି ମଣ୍ଡଳୁ ଗୋ ଆଦି ନାରୀ ଆସି, ଆଗୋ ଅନାଦି ମଣ୍ଡଳୁ ଗୋ ଆଦି ନାରୀ ଆସି, ଦେଲେ ମତେ କ୍ଷୀର ପାନ ଗୋ ସପୁର ମୁହିଁ। ଦେଲେ ମତେ କ୍ଷୀର ପାନ ଗୋ ସଜନୀ, ଚନ୍ଦନ କଲେ ସେକନ। ଏ ମୋର୍ ରଜା ମାନେ, ତମେ ଯାରଟା ସେ ଧର ରେ ବୁଆ। ବାବୁରେ, ଆର୍ କାଣା ହେଇଛେ? ସେ ନାଭି କାଣା ହେଇଥିଲା? ମାତାଙ୍କର ସେ ପୁଷ୍ପ। ବାବୁରେ, ନାଭି, ଭଗବାନଙ୍କର ନାଭି କାଣା ହେଇଥିଲା? ମାତାଙ୍କର ପୁଷ୍ପ କାଣା ହେଇଥିଲା? ହେ ପୁଷ୍ପ ବୋଇଲେ ଜାନୁଛନ୍ କି ନାଇଁ ପଚରେଇ ଦେ। ମୁଇଁ କାଁ ବୁଢ଼ୀ ମାଇଝି ସର୍ କହୁଛେଁ। ବାବୁରେ, ପୁଷ୍ପ ମାନେ ହେଉଛେ ସେ ଫୁଲ। ମାତାଙ୍କର ସେ ଫୁଲଟା କାଣା ହେଇଥିଲା? ଓହୋ, ପଦ୍ମସ୍ଥଳୀ। ହଁ। ବାବୁରେ, ଆଗୋ ମୋର ନାଭି ଯେ ବେଙ୍ଗ ହୋଇଲା, ମାତା ପୁଷ୍ପ ଦୂତି କଇଁଚ ହେଲା ଗୋ ତତେ ମୁଁ ଦେଲି ବୁଝାଇ। ଆଗୋ ମୋର ନାଭି ଯେ ବେଙ୍ଗ ହୋଇଲା, ମାତା ପୁଷ୍ପ ଦୂତି କଇଁଚ ହେଲା ଗୋ ତତେ ମୁଁ ଦେଲି ବୁଝାଇ। ଦୂତି ସହି ଏ ଧନ ହରିବଂଶ ଦେଖ ଯାଇ ରେ। ହଏ କି ଦୂତି ସଜନୀ? ହଁ। ତୁମେ ହେନ୍ତା ହେଲେ ମୋର୍ ରାଧା ମାଇ କାଁ କାଁ ବୋଇଲେ? ମୋର୍ ରାଧା ମାଇ ନିକେ ତୁମେ ଯିବ? ଏ ପିଲା। ହଁ। ମାମୁଁ, ଯିମି। ଯିବାଟା ଯିମି। ହଁ। ଗୋଟେ ଜିନିଷ ନେମି। କାଣା ନେବ? ଆଗୋ ଦଦା, ପଠଉଛେଁ ରହ ତୁମ। ଗୋଟେ ଜିନିଷ ନେମି ଗୋ ବୁଆ। ହଁ, ହଁ। କାଁଟା ବୋଲୁଛ କେଁ? କାଁଟା? ଟଙ୍କା 500 ର ଗୋ ଦଦା। ବାବୁରେ, ଏଛେନ୍ ସତ୍ କଥାଟେ କହେଲେ, ଗୁଟେ କଥା। ଆଗୋ କାଣା କାଣା ନେବ କହ ଧନ। ହେତେ କହେଲେ ତ ଆମେ ଯାଇକରି ରାଧା ମାଇକେ ଆନି ଦେଇ ସାରତେ ନା। ହେଁ? ଲାଜ ନାଇଁ ଯେ ଲଜାଉଛୁ ଆର୍ ଫଟା ଢୋଲକେ ବଜଉଛୁ। ହେ ଦିନେ ଯେ ପଲସାପଡ଼ା ଯାତ୍ରା, ହେ ପଲସାପଡ଼ା ଯାତ୍ରା ନେ ଘି ଦେବି ନେ ଚେପଟି ଗୁନା ବୋଇଲୁ, କେତେବେଲେ ଘିନି ଦେଲୁ? ନାଇଁ, ନାଇଁ, ଆଜି ମୋର୍ ସୋନା, ଆଜି ଦିନେ ତମେ ଯ ଯେ, ସବୁ ଘିନି ଦେମୁ, ସବୁ ଦିନଟା। ମୁନୁଷ ତ ଆର୍ ମାଇଝି କମାନି ମୁନୁଷ। ଓହୋ, ନାଇଁ, ତମେ ପରେ ଦିନ ବେଲିଆ ଲଣ୍ଠନ ଜାଲିକରି ଦେସ ଗୋ। ବାସି ରଖିଦେଇଥିମି ସକାଲେ। ନାଇଁ, ନାଇଁ, ଆମେ ବାସି ନାଇଁ ଖାଉଁ। ବାବୁରେ, ଆଗୋ କାଣା କାଣା ନେବ କହ ଧନ, କାଣା କାଣା ନେବ କହ ଧନ, ଗୋ ନାରୀ ରତନ, ନାରୀ ରତନ। ଆଗୋ ହାତେ ଦେମି ହାତ ଘଣ୍ଟାରେ, କାନେ ଦେମି କାନ ଫୁଲଟା ଗୋ, କାନେ ଦେମି କାନ ଫୁଲଟା। ଆଗୋ ହାତେ ଦେମି ହାତ ଘଣ୍ଟାରେ, କାନେ ଦେମି କାନ ଫୁଲଟା ଗୋ, କାନେ ଦେମି କାନ ଫୁଲଟା। ବାବୁରେ, ହେ ନାଖେ ଗୁଟେ କାଣା ବିଟ୍ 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 ହଲୁଥିସି ହେଟା? ହଁ, ବବି ଗୁନା। ଆଗୋ ନାଖେ ଦେମି ବବି ଗୁନା ଧନ। ହେ ଗୋ ନାଖେ ଦେମି ବବି ଗୁନା ଧନ। ଗୋ ନାରୀ ରତନ, ନାରୀ ରତନ। ହେନ୍ତା କରି ହଲଉଥିମି ବୋଲୁଛନ୍। ଆଗୋ ନାଖେ ଦେମି ବବି ଗୁନା ଧନ। ଆଗୋ ନାଖେ ଦେମି ବବି ଗୁନା ଧନ। ଗୋ ନାରୀ ରତନ, ନାରୀ ରତନ। ବାବୁରେ, ଆଗୋ ସାୟା ବ୍ଲାଉଜ ଡିସ୍କୋ ଫିତାରେ। ହେଟା ଫେର୍ କାଣା ଡିସ୍କୋ ଫିତା? ଫିତା। ହଏ ଗୋ, ତୁମର ମା'ଟା ଖୁଜବାଟା ତୁମେ ଯଦି ନାଇଁ ସୋର୍ ପାଉଛ ବୋଇଲେ ଆମେ କେନ୍ତା କରି ଜାନମୁ? ଆମେ ବୁଢ଼ୀ ମାଇଝି ନାଇଁ ଖୁଜୁ, ଆମେ ଲୁଟନି ବାନ୍ଧଲୁ ବୋଇଲେ ଚାଲନୁ, ଝୁଡ଼ା, ଝୁଡ଼ା। କାଁଟା ବସ ସେଟା ଝୁରା ବାନ୍ଧଲେ କାଁ? ଝୁଡ଼ା ପରେ ଏବେ ନାଇଁ ଖୁଜବାର ନାଇଁ ବିଚରି। ବାବୁରେ। ଆଗୋ ପିଲା। ହଁ। ମୋର୍ ବାଲ୍ ଦେଖବୁ, ଏତେ ଡେଙ୍ଗ୍ କରୁଥିଲା। ହଏ। ଏବେ କାଁ ହେଲା, ଛୋଟ ହେଲା ବୋଲଛୁ? ହଏ। କାଁ କରମି ଗୋ ବୁଆ, ମୋର୍ ମୁନୁଷ କେ ଖାଲା ମଦ ଭାଟି। ହଁ, ହଁ। ମତେ ଖାଲା ଗୁରୁପ ପାର୍ଟି। ଗୁରୁପ ପାର୍ଟି। ମୋର୍ ମୁନୁଷ ଗଲା ହାଇଦ୍ରାବାଦ ଆର୍ ମୁଇଁ କରୁଛେ କାପ୍ କାପ୍। ଗୁରୁପ ବାନ୍ଧି ବାନ୍ଧି ଗୋ ବୁଆ, ତେଲ୍ ଟିକେ ନାଇଁ ଯେ ମୁଡ଼ର ଉକୁନ ପଟ ପାଟ ରଟ ରଟ ମରି ଯାଉଛେ। ହେଥିର୍ ଲାଗି ଗୋ ବୁଆ ଖୁରି କିନା ଗହନା କରି। ହଁ। ଆର୍ ଗୁରୁପ ବୁଝାନି ନାଇଁ ବୁଝଲା, ବୁଝି ଗଲା ଗୁରୁପ ଯେ। ହଏ। କେ ଖୁରି କିନା ନାଇଁ ଥିଲା ଯେ ଗୋ ବୁଆ ମୋର୍ ବାଲ୍ କେ କାଟନି ଆର୍ ଖୁରି କିନା ବଦଲାନି। ହେଥିର୍ ଲାଗି ତୁମେ ଛେଦି ଦେଇଛ, ହେତ୍କି ଛୋଟ ଅଛେ। ଆହା, ହେନ୍ତା ହେଲେ ଆମର୍ ଘରକେ ନାଇଁ ପଲେଇ ଆଇଥିତ। ହେନ୍ତା ପଇସା ପତର ଦେଇ ଦେଇଥିତ। ବୁଆ ତୋର୍ ବୁଆ ତ ମୋର୍ ଦାଁ ମାରିଛେ। ପଇସା ଦଉଛେ। ବାବୁରେ, ଆଗୋ ସାୟା ବ୍ଲାଉଜ ଡିସ୍କୋ ଫିତାରେ, ପାଦକେ ତୋର ରଙ୍ଗ ଲତା ଗୋ, ପାଦକେ ତୋର ରଙ୍ଗ ଲତା। ଆଗୋ ପଣ୍ଡ୍ସ ପାଉଡର ଡବାରେ ମାଖି ଦେଲେ କହରୁଥିବା ଗା, ମାଖି ଦେଲେ ବାସୁଥିବା। ସୋର୍ କରି ଆନି ଦେମୁ ଧନ, ଏ ଗୋ ସୋର୍ କରି ଆନି ଦେମୁ ଧନ, ଗୋ ନାରୀ ରତନ, ନାରୀ ରତନ। ହଏ କି ମୋର୍ ଦୂତୀ ସଜନୀ, ଇଟା ଆମର୍ ଢୁଲିଆ ସବୁ ସୋର୍ ରଖିଛନ୍। ଆରେ ଇ ଜିନିଷ ସବୁ ଆନିଦେମୁ, ମୋର୍ ରାଧା ମାଇକେ ଆନିଦେଲେ। ଆନିଦେବ। ହଁ। ଆନିଦେବ। ହଏ ଗୋ। ସତେ। ତାହେଲେ ଯିବି। ସତେ ଯିବ? ଏଛେନ୍ ମତେ ବଢ଼ିଆ ଲାଗଲା। ହଁ। ତତେ କେନ୍ତା ଲାଗଲା? ମତେ ଆର୍ କାଁ ଲାଗବା? ମତେ କୁଲେ ଗୁ ଖାଇଲା ଡଗର ଲାଗଲା। ଦେଖିଲୁ ଇ ଭେବାର କଥା। ହଏ ଗୋ ଦୂତୀ, ତାହେଲେ ମୁଇଁ ଯାଉଛେଁ, ସେ ମୋର୍ ରାଧା ମାଇକେ ଆନିଦେବ। ଯିମି, ଯହ। ଦେଖ, ମାନେ ଟଙ୍କା 500 ଠକବ ନାଇଁ। ହଏ ଗୋ ଯ। ଯଦି ଠକବ, ତମର ପାର ଦୁଆର କେ ଯିବାର ଜୀବନ ଦେଇଦେମି। ହଏ ଗୋ ଯ। ସବୁ କିଛି ଛାଡ଼ସେଁ, ପଇସା ଛାଡ଼େଙ୍ଗେ ନାଇଁ। ଓ, କେତେ ଫଡ଼ଫଡ଼େ ହଉଛ? ଏ, ଆଇନ ଦେବୁ ଦେ। ଓଏ ଯାଅ। ଆଇନ ଦେବୁ ଦେ। ଖୋ, କେତେ 500 ଲାଗି ହେନ୍ତା ହେସ କାଏଁ ଗୋ? ବୁଆ, 500 ଏକା ପଇସା ନି ସେ, ହଁ। ପଇସାର ମୂଲ୍ୟ ତୁମେ କାଣା ଜାନବ? ଟଙ୍କା ଗୋଟେ ବି ପଇସା ଆର୍ 500 ଟଙ୍କା ପଇସା। ନା ରେ, ଟଙ୍କା। ମାମୁଁ ଗୋ, ଯିମା ସିନେ। ଏ ଲଗେ ରହତେ ଦୀୱାନା, ଏ ଲଗେ ରହତେ ଦୀୱାନା, ତେରେ ମେରେ ମେରେ ମାୟା ଲଗେ ରହତେ। ଏ ମୋର୍ ଘର୍ କେ ଆତେ ଡାଡ଼ିଆ ତୋର୍ ଘର୍ କେ ଯାତେ। ଆରେ ପାଥର ପକାଣ, ହରବର କାଁ ଯେ ହଉଛ ରେ ନାତି ବୁଢ଼ୀ ମାନେ। କେଚ୍ କେଚ୍ ଆତେ ବୁଆ, ଡାଡ଼ିଆ ବୁଆ। କାକେ? ହେ ଡାଡ଼ି କେ ଦେଖିକରି ମନ୍ କରୁଛେଁ, ମୁହଁ କେ ଦେଖି କରି ନାଇଁ। ଆର୍ ବିହନ ପକେଇଛୁଁ ଗୋ ବୁଆ, ରୁପମୁ ଏବେ ରୁପମୁ। ଖରା ଚାଷ କରୁଛୁ ରେ, ଦତରା ସିଗନ ନକା। ହସା ଲାଗୁଛେ ଗୋ ଦାଦା, ମତେ ଭଲ୍ ଲାଗେନି। ଲଗେ ରହତେ ଦୀୱାନା ଗୋ, ତେରେ ମେରେ ମେରେ ମାୟା ଲଗେ ରହତେ। ମୋର୍ ଘର୍ କେ ଆତେ ଟୁରା ତୋର୍ ଘର୍ କେ ଯାତେ। ମୋର୍ ଘର୍ କେ ଆତେ ଟୁରା ତୋର୍ ଘର୍ କେ ଯାତେ ରେ, ତୋର୍ ଘର୍ କେ ଯାତେ। ଲଗେ ରହତେ ଦୀୱାନା ମା, ତେରେ ମେରେ ମେରେ ମାୟା ଲଗେ ରହତେ। ତେରେ ମେରେ ମେରେ ମାୟା ଲଗେ ରହତେ। ଏ କଡ଼େଇ ମେ ବାସି, ହେ ଛୁରା ଟଟିଆ ମେ ନୁନ୍, ଛୁରା ଟଟିଆ ମେ ନୁନ୍, ଟଟିଆ ମେ ନୁନ୍। हे मोला छत्तीसगढ़ी गा रही हूँ, खड़े खड़े सुन लगे रहते। हे मोला छत्तीसगढ़ी गा रही हूँ, खड़े खड़े सुन लगे रहते। हे लगे रहते दीवाना, तेरे मेरे मेरे माया लगे रहते। लगे रहते दीवाना, तेरे मेरे मेरे माया लगे रहते। ମାମୁଁ ଗୋ, ଯିମା ସିନେ ଗୋ, ମତେ ଟିକେ ସାଙ୍ଗ ଦେବୁ। ଚାଲ, ଚାଲ, ଚାଲ। ନି କଦରାବୁ ଗୋ। ଆଚ୍ଛା। କି ଆର୍ ପଦେ ଯିବା ଭାଇ। ଯାଉ। ହେଁ? ଆଗୋ ଆବେ ଗାଡ଼ି ପେ ବଜାବେ ସିଟାଇ, ଓ ବଜାବେ ସିଟାଇ। ମୁଁ ଆଗୋ ତୋର ବାଲ୍ କେ ଦେଖିଲେ ଆତଙ୍କବାଦୀ ଏନ୍ତା ଦିଶୁଛୁ ରେ ବୁଆ। ମତେ ଡର ଲାଗ୍ସି ଗୋ ହେନ୍ତା ଲୋକ୍ କେ ଦେଖିଲେ। ବାଲ୍ ଦେଖ ବୁଆ, ଆଗରେ ଝାପ ଝାପ ରହିଛି। ଦେଖ, ଦେଖ, ଦାଦା, ଦେଖ। କାଁ ବୋଲି କଥା ହଉଛୁ ଭାଇ? ଆଗୋ ମାମୁଁ ଗୋ। ଆରେ ଆବେ ଗାଡ଼ି ପେ ବଜାବେ ସିଟାଇ, ଓ ବଜାବେ ସିଟାଇ। ଏ ମୁଲା ଗଦିଆ ପେ ବିଟା କେ ଖିଲାବେ ମିଠାଇ ଲଗେ ରହତେ। ବୁଆ, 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 ବୁଆ। ଦାଁତ କେ କେନ୍ତା ଚାବୁଛେ। ବଡ଼ କେଚ୍ କେଚା। ଦେଖ ଗୋ ବୁଆ, ତାର ମୁଡ଼ର ବାଲ୍ କେ ଦେଖ। ଛାଟ ଛାଟ କରବୁ ରେ ବଲା କେ ଜାପାନ ତେଲ ମକଲା କୁଟକୁଟି କରିସ୍। ଆଗୋ ମାମୁଁ ଗୋ, ଆର୍ କେଁ ହଉଛେ, କେନ୍ତା ବୋଲଛେ ଜାନିଛ? ଆବେ ଗାଡ଼ି ପେ ବଜାବେ ସିଟାଇ, ଓ ବଜାବେ ସିଟାଇ। ହେ ମୁଲା ଗଦିଆ ପେ ବିଟା କେ